ຕົນ. ວັດອົງຕື້ ຢາກຮູ້ຈັງວ່າໂຄດສາຍເລືອດແມ່ນເປັນໃຄມາຈາກໄຫນ ສາຍເລືອດໃຄ ຢ່າມາແອບອ້າງວ່າເປັນລາວນະ ເພາະຮູ້ວ່າໃຄເປັນໃຄ ລົບ ບັນພະບຸລຸດຂອງລາວຄືໃຄ ກ່ອນຈະຮຽກວ່າປະເທດລາວມາຈາກໄຫນ? ໂອ້ ນັ້ນ ລາວກໍຄືຄົນໃນປະເທດນັ້ນແຫຼະ ແຕ່ຄູ່ມື້ນີ້ນະ ສົງ ວົງໄຊເດີ ຄູ່ມື້ນີ້ແກວເບິດ ທາງກາງລະບັກໂຮຈິມິນ ທາງຂວາລະແມ່ນຫງຽນໄກສົງ ທາງຊ້າຍລະຫງຽນທາຢານ ຫງຽນທາຢານນະ ໃຫ້ເບິ່ງເທົ່ານັ້ນແຫຼະ. ຫງຽນຫຍັງກໍເບິ່ງຜູ້ດຽວເດີກັນເດີ ຊື່ມັນແທ້ມັນຫງຽນຫຍັງ ຟັງ ລຸງຊິເວົ້າໃຫ້ຟັງ. ຫງຽນໄກສົງ ຫງຽນຕຣີໝູ່ ຊື່ມັນນະ ຊື່ລາວແມ່ນໄກສອນ ພົມວິຫານ. ບັກທາງກາງ ບັກສັ່ງການ ບັກຫົວໜ້າມັນນະ ຫງຽນທັດທັນ ທັນດັນທຽນ ທັນດັນຕຽນ ອັນນີ້ແມ່ນໂຮຈິມິນ. ທາງຊ້າຍ ບັກຄຳໄຕນີ້ນະ ບັກຄຳໄຕ ສີພັນດອນນີ້ນະ ດິນກຽດ ຊື່ມັນ ຫງຽນທັນໄຕ ຫງຽນຄັນຕາຍ. ແລ້ວພວກເຈົ້າວ່າພູມໃຈເປັນລາວບໍ່ນີ້ນະ? ກໍເປີດໃຫ້ຟັງໄດ້ເດ້ມື້ກີ້ນະ. ຟັງອີກ ຄັນຍັງບໍ່ຟັງ. ແມ່ນ້ຳຍາວສ່ຳໃດນະ ພວກເຈົ້າຟັງອີກ ຟັງແລ້ວໃຫ້ຟັງອີກ. ຖ້າພວກເຈົ້າຍັງບໍ່ເຂົ້າໃຈນະ ລຸງກໍໝົດປັນຍາເດີ ຄັນເວົ້າຍັງບໍ່ເຂົ້າໃຈຫັ້ນນະ. ໝົດປັນຍາ. ຂອບໃຈລູກຫຼານສົ່ງມາໃຫ້ເດີ. ດຽວຊິໃຫ້ຟັງເດີ. ແມ່ນ້ຳມັນຍາວສ່ຳໃດ ມັນກວ້າງສ່ຳໃດນີ້ນະ. ມັນບອກວ່າ ສິ່ງໃດທີ່ຫວຽດນາມມີ ພວກເຮົາຍິນດີແບ່ງປັນກັບສະຫາຍລາວ ດ້ວຍຄຳຂວັນປະຈຳໃຈທີ່ວ່າ ເຂົ້າເມັດຫັກ ຜັກເສັ້ນໜຶ່ງ ກໍແບ່ງປັນກັນກິນ. ສະຫາຍເລຂາທິການໃຫຍ່ໂຕລຳໄດ້ກ່າວວ່າ ຖ້າຫວຽດນາມມີທະເລ ແມ່ນລາວກໍມີທະເລ. ປະທານໄກສອນ ພົມວິຫານ ກໍໄດ້ມີຄຳເວົ້າທີ່ມີຊື່ສຽງໄດ້ຊື່ວ່າ ເຖິງວ່າພູຈະຖືກເຊາະເຈື່ອນ ແມ່ນ້ຳລຳເຊຈະເຫືອດແຫ້ງ ແຕ່ສາຍພົວພັນມິດຕະພາບລາວຫວຽດນາມຈະໝັ້ນຄົງຂະໜົງແກ່ນຊົ່ວກາລະນານ. ປະທານສຸພານຸວົງກໍໄດ້ຕີລາຄາວ່າ ເລິກເຊິ່ງວ່າສາຍພົວພັນຫວຽດນາມແລະລາວຄືແນວນີ້. ການພົວພັນລາວຫວຽດນາມແມ່ນຍິ່ງໃຫຍ່ມະຫາສານ, ບໍ່ມີບົດເພງ ແລະ ບໍ່ມີບົດກາບກອນໃດໆ ທີ່ສາມາດພັນລະນາໄດ້. ມິດຕະພາບດັ່ງກ່າວສູງຍິ່ງກວ່າພູເຂົາ, ຍາວກວ່າແມ່ນ້ຳ, ກວ້າງໃຫຍ່ກວ່າມະຫາສະໝຸດ, ງາມກວ່າເດືອນເພັງ ແລະ ຫອມຫວນກວ່າດອກໄມ້ນານາທີ່ຊະນິດທີ່ຫອມຫວນທີ່ສຸດ. ພວກເຈົ້າເປັນດອກໄມ້ທີ່ຫອມຫວນທີ່ສຸດ, ງາມທີ່ສຸດ ດອກຈຳປາພວກເຈົ້າ. ມັນງາມທີ່ສຸດເດ້ດອກໄມ້ເດ້ ຫອມຫວນ. ຂ້ອຍຢາກກິນຕັບກິນໄຕ ຢາກກິນໄສ້ກິນພຸງ ກິນເບິດທຸກສິ່ງທຸກຢ່າງ. ຂ້ອຍຢາກກິນໄມ້ ຂ້ອຍຢາກກິນພູ ຂ້ອຍຢາກກິນຫີນ ຂ້ອຍຢາກອັນເຮັດ ອັນກະຫຍີກະອັນເດືອກເຮັດ ອັນແອມ ອັນແອມອັນເດືອກເຮັດ ອັນເຫງຍແຫຼວ ເຫງຍແຫຼວໂຕດລຳ ເຫງຍແຫຼວໂຕດເໝັນ. ພີ່ນ້ອງ ເຫງຍແຫຼວ ອັນເຫງຍແຫຼວນີ້ໂຕດແຫຼມເດີ ພວກເຈົ້າເດີ. ມັນຢາກໄດ໋ ຄວາມຮັກກະຮັກທີ່ສຸດ ຍາວດັ່ງສາຍແມ່ນ້ຳ ຍາວດັ່ງສາຍພູເຂົາ ເຂົ້າເມັດຫັກຝັກເສັ້ນໜຶ່ງກໍປັນກັນກິນເດ້ພີ່ນ້ອງເອີຍ. ສຸດເດ້ ມັນສຸດເດ້ ຄວາມຮັກນີ້ມັນສຸດເດ້ ຮັກໃຫຍ່ໆເດ້. ເທືອງແອມເທືອງອັນ ອັນຕໍ່ໆເດ້. ໃຫຍ່ເດ້ ໃຫຍ່ທີ່ສຸດເດ້. ພວກເຈົ້າ ພວກເຈົ້າເຫິງປານໃດຊິຕື່ນ? ຄົນລາວແທ້ໆນະ ຍັງບໍ່ຈັກວ່າໂຕເປັນແກວ ຫຼື ໂຕເປັນລາວ. ຂ້າພະເຈົ້າບໍ່ໄດ້ດູໝິ່ນເຊື້ອຊາດແກວເດີ. ພາສາແກວນະ ກູໄປຢູ່ 3 ເດືອນເວົ້າໄດ້ເບິດ. ດີເດົາດີເດືອກ ດີເວດີອັນເກີມ đi về nhà, đi ngủ, đi chơi, đi đâu em, đi đâu ác, đi đâu bắc, đi đâu chơi. ເວົ້າແມ່ມັນໄດ້ເບິດ. ກູໄປໃສກູກໍເວົ້າພາສານັ້ນເປັນ. ແລະເປັນຫຍັງຊິບໍ່ຮູ້ຈັກວ່າມັນມັກຫຍັງ ມັນເຮັດຫຍັງ? ຄົນລາວນະ ຕ້ອງເປັນລາວເທົ່ານັ້ນ. ເຫັນບໍ່ລະ? ລາວກໍຕ້ອງຮັກ ເຂົ້າໃຈພາສາລາວ. ເຂົາເວົ້າວ່າເຂົາຮັກປານພູເຂົາ ປານແມ່ນ້ຳ. ເຂົ້າແມ່ນຮັກ ຝັກຈະໜຶ້ງປັນກັນກິນ. ຖາມວ່າເຂົາປັນພໍ່ປັນແມ່ມຶງບໍ່? ມີບໍ່ພີ່ນ້ອງ? ເຂົາປັນຫຍັງໃຫ້ລາວແດ່? ຕັ້ງແຕ່ມັນນີ້ມັນເອົາໄປຈົນເບິດແລ້ວ ມັນປັນຫຍັງແດ່? ຄັນວ່າເອົາໄປຈົນເບິດນີ້ຄື ຄັນວ່າມັນປັນກັນກິນນີ້ບໍ່ມີແລ້ວ. ກະລຸງຍັງບອກລະເດ້ ຂະເໝນຊິເປັນປະຊາທິປະໄຕ. ຂະເໝນເຂົາຊິລົ້ມລັດຖະບານຮຸນເຊັນ ລຸງຍັງບອກແລ້ວເດ້ ອາເມລິກາມາແລ້ວ. ແລະລາວນີ້ເຂົາກໍແມວເປົ້າໄວ້ແລ້ວ. ພວກເຈົ້າຕຽມເດີ ຕຽມການ ພວກເຈົ້າຕຽມການ. ຫຼັງຈາກເຂົາແລ້ວເວເນຊູເອລາປຶບ ອັດຫຼັງບ້ານເຂົາແລ້ວ ເຂົາຈັ່ງຊິມາ. ນີ້ແຫຼະພີ່ນ້ອງ ຕ້ອງເຂົ້າໃຈ, ພວກທ່ານຕ້ອງເຂົ້າໃຈ, ພວກທ່ານຕ້ອງຕຽມວ່າລາວນີ້ຕ້ອງເປັນລາວ, ລາວນີ້ຕ້ອງແມ່ນຄົນລາວປົກຄອງ, ບໍ່ແມ່ນແກວ, ແກວກໍໄປປົກຄອງຮ່າໂນ້ຍ, ໄປປົກຄອງຫວຽດນາມ. ເຮົາບໍ່ໄດ້ເວົ້າກັນ, ແຕ່ບໍ່ໃຫ້ມາແຊກແຊງກິດຈະການທາງການເມືອງໃນລາວ ແລະບໍ່ໃຫ້ພວກຄວາຍເຫຼົ່ານີ້ໄປນັ່ງຟັງມັນບອກວ່າ ເຂົ້າແມ່ນຮັກ ຝັກໃສ່ໜຶ້ງ ກໍປັນກັນກິນ, ຕົບມືແຜບໆໆ. ນີ້ ພວກເຈົ້າວ່າຈັ່ງໃດ? ຊົມເຊີຍ ຊົມເຊີຍ. ແລະຄົນແກວເວົ້າໃຫ້ລາວຟັງ, ລາວກໍປຽບເໝືອນວ່າແມ່ນຫຍັງ? ນັ່ງຟັງຄືຫູຄວາຍນີ້ຕິ. ຄັນບໍ່ເຂົ້າໃຈແລ້ວ ແມ່ນເຂົາປັນແທ້ຫວາລະ? ເຂົາຍາດຢູ່ທຳກິນ, ແມ້ແຕ່ຂາຍຖ່ານກໍຍັງໄປຍາດນະ, ແມ້ແຕ່ຊື້ໝູກໍຍັງໄປຍາດນະ, ຫາຍໃຈຊິບໍ່ອອກແລ້ວນະ, ຍັງວ່າມັນປັນກັນກິນຫວາ? ຖາມແດ່, ຄວາມຈິງບໍ່ ຫຼືບໍ່ແມ່ນຄວາມຈິງ? ຕອບໄດ້ບໍ່ຄົນລາວທັງປະເທດ? ຕອບໄດ້ບໍ່ຄົນລາວທັງໂລກນີ້ນະ? ຄົນເນປານເຂົາເປັນຫຍັງຈະເປັນຈັ່ງຊັ້ນ? ກະເຂົາເຫຼືອອົດ. ຄົນຈີນມາຍຶດເອົາບ້ານເຂົາ, ຄົນຈີນມາລັກເອົາຂອງເຂົາ, ມາຂົ່ມເຫງເຂົາ, ລັດຖະບານໄດ້ກິນລວຍອູ້ຟູ້, ເງິນເປັນຮ້ອຍລ້ານພັນລ້ານ. ເຈົ້າໄປເຊົ່າທ່າເຮືອເຂົານະ, ເຈົ້າຊິວ່າເຈົ້າມີທ່າເຮືອບໍ່? ດີເຈັດຄົງດີແມ່ນບໍ່? ນີ້ແຫຼະພີ່ນ້ອງ, ຟັງ. ພາສາແກວນີ້ລຸງບໍ່ໄດ້ຮຽນມັນດອກ, ແຕ່ຟັງນີ້ມັນເຂົ້າຫູໂລດ, ເພາະມັນເປັນຕາຊັງ, ມັນເປັນຕາຊັງລະບອບການປົກຄອງຂອງແກວ. ຂ້າພະເຈົ້າບໍ່ໄດ້ກຽດຊັງຄົນແກວເດີ, ຄົນຫວຽດເດີ. ໝູ່ເພື່ອນຂອງຂ້າເຈົ້າເປັນຄົນຫວຽດ, ຄົນຫວຽດທີ່ມາຢູ່ລາວທີ່ຂ້າເຈົ້າຮູ້ສຶກວ່າຂ້າເຈົ້າເປັນລາວນະ, ຂ້າພະເຈົ້າບໍ່ໄດ້ຊັງໃດ. ບໍ່, ຮູ້ຈັກຈຳແນກມິດແລະສັດຕູໄດ້. ແຕ່ຄົນຫວຽດທີ່ມັນຄອບງຳລາວນະ, ທີ່ມັນກົດຂີ່ຂົ່ມເຫງຄົນລາວທາງດ້ານການເມືອງ, ຂ້າພະເຈົ້າບໍ່ມັກ. ຂ້າພະເຈົ້າບໍ່ມັກບັກໂຮຈິມິນນີ້ແຫຼ້ວ. ຂ້າພະເຈົ້າບໍ່ມັກບັກໄກສອງນີ້ແຫຼ້ວ. ຂ້າພະເຈົ້າບໍ່ມັກບັກຫງຽນທາຢານນີ້ແຫຼ້ວ. ນີ້ ບັກນີ້ເປັນໂຕການ, ຕະກຸນນີ້ແມ່ນຕະກຸນໂຕການ. ນີ້ ພີ່ນ້ອງຄົນລາວຕ້ອງຮູ້ຈັກຈຳແນກ. ໃນລາວຄູ່ມື້ນີ້ ການເມືອງທີ່ປາກບໍ່ໄດ້ນັ້ນ, ຄົນແກວເຂົາເວົ້າໄດ້, ແຕ່ຄົນລາວເປັນຫຍັງເວົ້າບໍ່ໄດ້? ເຂົາແບ່ງປັນເຮົາບ່ອນໃດບ່ອນນີ້? ຫຶ? ຢູ່ບ່ອນໃດເຂົາແບ່ງປັນຄົນລາວ? ເຮົາວ່າຄົນເນປານ ເຂົາບໍ່ຮູ້ຈັກຫຍັງ, ແຕ່ເບິ່ງໄປເບິ່ງມາ ຂ້າພະເຈົ້າກໍບອກວ່າຄົນເນປານເກັ່ງໃດ໋ ທີ່ເຂົາກ້າຫານໂຄ່ນລົ້ມລັດຖະບານດ້ວຍມືເປົ່າ ແມ່ນບໍ່? ເຂົາກ້າໂຄ່ນລົ້ມລັດຖະບານດ້ວຍມືເປົ່າ. ດັ່ງນັ້ນ ພວກຄົນລາວທີ່ມາແຊກແຊງ ມາຈາກພັກຄອມມິວນິດ ເຂົ້າມາໃນປະເທດໄທປັດຈຸບັນນີ້ ຖາມວ່າລຸງສຸນທະລາມີສິດ alert ໄໝ? ມີສິດມາບອກໃຫ້ ให้พี่น้องคนไทยรู้จักไหม แล้วรัฐบาลไทย คนไทยจะเกลียดชังลุงด้วยเหตุผลนี้ไหม คิดว่าลุงมาดูถูกไหมเนี่ย คงไม่นะ ลุงบอกคงไม่นะ มาเตือนเพื่อนบ้าน มาเตือนญาติของเรา มาเตือนพี่น้องของเรา ให้รู้จักว่าเวียดนาม ลาวแดง แทรกแซงกิจการภายในประเทศไทย เยอะเลย ในโอกาสช่องว่างที่มีแรงงานลาวที่ทุกข์ยากจนมาอยู่ในประเทศไทย เขาฉวยโอกาสมาในตัวนี้ แล้วเขาก็แปรปนมากับคนลาวเหล่านี้ มารอท่าเอาพวกที่เคลื่อนไหวเพื่อประชาธิปไตยในไทยนั้น หายสาบสูญในไทย เห็นไหมล่ะ ມັນກໍເຮັດໃຫ້ຄົນລາວຂ້າລາວນັ້ນແຫຼະ. ພວກມືສັງຫານຂອງລາວແດງສົ່ງເຂົ້າມາໄທ ແລ້ວລອບສັງຫານຄົນລາວໃນໄທ ໂດຍທີ່ຄົນໄທไม่รู้จักเลย ໂດຍທີ່ຄົນໄທไม่รู้เลย ເໝືອນດັ່ງນາຍລີ ກິມຢາ ທີ່ເປັນຝ່າຍຄ້ານຂອງປະເທດຂະເໝນ ເຂົ້າມາໃນປະເທດໄທ ຖືກລອບສັງຫານ ກາງເວັນແສກໆ ເຫັນໄໝ? ນີ້ແຫຼະ ເຂົາແຊກແຊງແຫຼະ. ກຳສະໜອງກຳກໍມີນະ ເວນສະໜອງເວນກໍມີນະ ບາບກໍມີຈິງນະ. ລຸງไม่ได้เคยพูดนะ อย่า ระวังบาปนะ บาปมันนำนะ มันสนองนะ อย่านะ ลุงเคยบอกเลยนะ เคยเตือนเลยนะ อย่าทำนะ อย่าหาทำนะ ลุงก็บอกแล้ว ระวังนะ ระวังหน่อยพี่น้อง ນີ້ແຫຼະ ຄັນບໍ່ເວົ້າກໍເພາະຢາກໃຫ້ເວົ້າ ເພາະວ່າບໍ່ຮູ້ອີ່ຫຼີ. ຫວຽດນາມຢູ່ເບື້ອງຫຼັງທັງໝົດ ລຸງບອກແລ້ວ. ເຂົາບໍ່ໃຫ້ຝ່າຍຄ້ານເກີດຂຶ້ນໃນປະເທດໄທ ແຕ່ວ່າຝ່າຍຄ້ານຈະເກີດຂຶ້ນແລ້ວໃນຂະເໝນ. ມັນຈະເກີດຂຶ້ນໃນຂະເໝນນັ້ນແຫຼະ. ຖາມຈິງໆເຖາະຄົນໄທ ຖ້າປະເທດຂະເໝນປ່ຽນເປັນປະຊາທິປະໄຕ ແລ້ວພວກທ່ານຍັງຈະກຽດຊັງຢູ່ເຫຼື? ນີ້ ຖ້າພວກຝ່າຍປະຊາທິປະໄຕໄດ້ມາ ໄດ້ກັບມາ ພວກນັ້ນເຂົາເຄີຍຜ່ານປະເທດໄທໄປເປັນອົບພະຍົບ. ເຂົາອາດຈະເຈັບກໍມີ, ເຂົາອາດຈະປວດກໍມີ, ເຂົາອາດຈະເສຍໃຈກໍມີ, ເຂົາອາດຈະດີໃຈກໍມີ. ນັ້ນແຫຼະ ເຊເພຮູ້ແລ້ວວ່າແກ້ວທະນັນຢູ່ເບື້ອງຫຼັງ. ແໜ ຖາມວ່າຫວຽດນາມມັນຈະດີກັບປະເທດໄທໄໝ? ໄມ່. ມັນເປັນຄູ່ແຂ່ງທາງເສດຖະກິດ. ບໍລິສັດຕ່າງໆຕ້ອງໄຫຼໄປຫວຽດນາມໝົດ. ໄມ່ຢາກໃຫ້ມີບໍລິສັດໄຫນລົງໄທ. ມັນກໍໄປຍຸຍົງໃຫ້ປະເທດໄທນີ້ວຸ່ນວາຍ ແລ້ວເຂົາກໍໜີໄປປະເທດຫວຽດນາມ. ມັນເປັນເຕັກນິກງ່າຍໆ. ບອກວ່າຖ້ານ້ຳມັນຂຸ້ນນະ ລຸງຈະບອກວ່າຖ້າໜອງມັນຂຸ້ນນະ ຖາມວ່າຄົນຈະໄປອາບນ້ຳໜອງໃດລະ? ວັງໃດ? ວັງໄຫນຄົນຈະໄປອາບນ້ຳ? ເຂົາໃຫ້ວັງໜຶ່ງມັນຂຸ້ນ ແນມໄມ່ເຫັນ ມີແຕ່ຕົມ ມີແຕ່ບວກ ມີແຕ່ກິ່ນເໝັນ. ກໍປຽບທຽບຕົວນີ້ມັນຈະໜັກໄປໄໝ? ແລ້ວອີກວັງໜຶ່ງເຂົາບອກວ່ານ້ຳວັງນີ້ໃສນະ ນີ້ມັນກໍໄປເລາະ ມັນກໍໄປບອກໂຄສະນາວ່າ ປະເທດລາວຮັບໝົດ ໄມ່ມີເງື່ອນໄຂອະໄລ ພາສີ 0% ກໍໄດ້ ມາ ມາ ມາ. ເວລາເຈົ້າຂົນບໍລິສັດໄປລົງແລ້ວ ມັນຈັ່ງຄ່ອຍເຈລະຈາເຈົ້າວ່າ ເອີ ອັນນີ້ ອັນນັ້ນ ອັນນັ້ນ ອັນນີ້. ມັນແກມໂກງໄໝແຫຼະ? ແກມໂກງໄໝ? ກໍແກມໂກງ. ປານນັ້ນຂ່າວໜັງສືພິມໄທຍັງໄປຍ້ອງວ່າຫວຽດນາມເກັ່ງ ສະຫຼາດ ເປັນເບີໜຶ່ງ. ເອີ ຄົນໄທແທ້ໆ ຍັງໄປຍົກຍໍປໍປັ້ນຫວຽດນາມພຸ້ນ. ນີ້ແຫຼະ ຢາກຈະພູດຈິງໆໃຫ້ຟັງ ແຕ່ຄົນທຳໄມໄມ່ຢາກເຂົ້າໃຈນະ? ເຂົ້າໃຈຍາກຈິງໆນະ. ໄປຖືວ່າເຮົາເກັ່ງ ເຮົາເກັ່ງເວີຍ ລາວບໍ່ຢາກຟັງໃຜ ໄມ່ຢາກໄດ້ຍິນ ຢ່າໄປກັງວົນ ຫຸນໃດ ຢ່າໄປກັງວົນວ່າຊັ້ນ. ລຸງກໍເຄີຍໄດ້ຍິນນະແບບນີ້ນະ ທະຫານກອງທັບລາວໃນເມື່ອກ່ອນນະ ເຈົ້ານາຍຊັ້ນຜູ້ໃຫຍ່ ນາຍພົນ ນາຍພັນ ນາຍພົນໜູເພັດ ດາວເຮືອງ ນາຍພົນ ບຸນປອນ ມາກເທພາລັກ.